ଆସିଲାଣି ସତରେ ସାଙ୍ଗ ମୋ ମନ ତମେ ବୁଝୁନି ନା ଟିକେ ଧୈର୍ଯ୍ୟ ଧର୍ମ ଏତେ ବ୍ୟସ୍ତ କାଇଁ ଖାଉଛୁ ସେ ଆସିବ ନ ଆସି ଯିବ କୁଆଡ଼େ ହେ ଏଇ ଦେଖ ଆସିଲାଣି ତ ହିରୋ ମ କ'ଣ କହିଲୁ ମୋ ହିରୋ ଆସିଗଲା ହଁ ଦେଖ ଦେଖ ତ ହିରୋ ଆସିଲାଣି ଶୁଣ ମୁଁ ଯାଉଛି କଲେଜ ପଛପଟେ ରହିବି ତୁ ମନ କଥା ସବୁ ଖୋଲିକି ରହିବୁ ହେଲା ନା ମତେ ଛାଡ଼ିକି ଜାଣିଲ ମତେ ଭାରି ଡର ଲାଗୁଛି ଲୋ ହ୍ୟାଲୋ ବକି ତୁ ଯଦି ଏମିତି ଡରିବୁ କେମିତି ପ୍ରେମ କରିବୁ ତୁ ଜମା ଡରନି ମୁଁ ତ ସାଥିରେ ଅଛି ଯାହା କହିବୁ ମନରେ ସାହସରେ କହିବୁ ମୁଁ ଆସୁଛି ବାଏ ହଉ ଠିକ୍ ଅଛି ତାହେଲେ ଶୀଘ୍ର ଆସିବୁ ହ୍ୟାଲୋ ମୁଁ ଆସୁଛି bye। କ'ଣ କରିବି ମୋତେ ତ ଭାରି ଡର ଲାଗୁଛି ନା ମୁଁ ଜମା ଡରିବିନି ମୋ ସାଙ୍ଗ କହୁଛି ମାନେ ମୋ ମନ କଥା ନିଶ୍ଚୟ ଖୋଲିକି କହିବି ହଁ अरे कॉलेज रे के आसी नांती काहे की कॉलेज ता खाली पड़ी मु किछि बुझी पारुनी अरे काहे की खाली पड़ी एक्सक्यूज मी यस ओ ताहले तमे आसीच मु भाबुथिली कॉलेज रे के आसी नांती बोली ताहले को तुम मते काहे की डाकिलो अरे कौन हेची कोता कोन की ମୁଁ ତମକୁ ଗୋଟେ କଥା କହିବି ଭାବୁଛି ତମେ ରାଗିବନି ତ ମୁଁ ପୁଣି କାହିଁକି ରାଗିବି ଭଲ କଥା କହିଲେ ମୁଁ ନିଶ୍ଚୟ ଶୁଣିବି ଆରେ କୋଉ କଥା କହିବାକୁ ଚାହୁଁଛ ଆରାମରେ କୁହ ଆରେ କୁହ ମୁଁ ତମକୁ ଯେବେଠୁ ଦେଖିଛି ନା ତମ ଚେହେରା ଆଉ ତମ ଇନୋସେଣ୍ଟ ଦେଖି ମୁଁ ତମକୁ ଭଲ ପାଇ ସାରିଛି ହ୍ୱାଟ ছি ছি এই কথা কইবাকু তোমাকে লাজ লাগুনি গোটে ঝিও পিলা হি প্রথমে গোটে পুଅ পিলাকে প্রপোজ করিছ আরে দেখ এই প্রেম চক্করে মু পড়িবাকু চাহুনি আউ কৌ ঝিওকু ভাল পাই পারিবিনি ভলর ভলর কହୁছি ক্লাস ভিতরକୁ যাও আউ ভাল কি পাঠ পড় আউ তুম বাপা মার নাটা রাখ এই প্রেম চক্করে কাইকে পড়িবাকু চাহুছ আরে যাও ক্লাস ভিতরକୁ যাও লাজ আরে তোর টিকে কই দিও না ভাল পাও বলি কহিলি পরা तुमको कौन आउ कौन सी झील को मध्य मु भल पाई परिबिनी भलर भलर कहूँ मुझे जीवी नहले तमें चली जाओ नहले कथाटा किसी भल हेनी अरे छाड़ मो रास्ता अरे छाड़ केमिति भल पाइबनी